དེ་རིང་ཨེ་པེགས་བོ་ཌི་ཡང་མི་ཊིང་ཁག་ཅན་ཅིག་ང་ཞའི་ཀ་བོད་དེ་ཡིན་ཅུ། ཨི་ཟུག་ད་དེ་རིང་མི་ཊིང་ནང་ང་ཞའི་ཡང་སྒྲིག་རིམ་ཅིག་ཡོད་པིན་ཅེས་ཞུ་ར་ཚང་མ་ཐུགས་རྒྱུས་སུ་ནོག། དེ་རིང་སང་ཏག་རི་བན་ཟླ་གཅིག་སྔུན་ལ་གླེ་བ་ཟར་རི་ཀ་ཨེ་པེགས་བོ་ཌི་ནང་སི་ཊུ་ཌེནཊས་ཨོར་ག་ནའི་ཟེ་ཤན་ཨན་ཨེམ་པོ་ལོའིཌ་ཡུཐ་ཚང་མའི་ཕྱོགས་ནས་ང་ཏང་དེ་ཟ་ནེ་མཇལ་སེག་ཅོས་པིན། ཚང་མ་ཐུགས་རྒྱུས་ཡོད་འགྲོ། ཀ་བོའི་ནང་དེ་ནས་ང་ཏང་ཨན་ཨེམ་པོ་ལོའིཌ་ཡུཐ་ནང་སི་ཊུ་ཌེནཊས་ཀོ་མུ་ནི་ཊི་དེ་ན་སོ་ང་ཏང་ལ་དྭགས་སི་ཁྱོག་ཐོག་ན་ཆུང་ངུན་ལ་ཚེ་པི་སེ་སྐབས་མེད་མཁན་ཆ་ཅེས་པེ་བྱས་ཏེ། དེ་ནས་ང་ཏང་རེ་ཟི་ཌེནཊ་ཅིག་ག་བོ་ང་ཏང་རེ་ཟི་ཌེནཊ་སར་ཊི་ཕི་ཀེཊ་པེ་སྐོར་ལ་ཐག་ཆད་མི་ཆ་པེ་བྱས་ཏེ་ང་ཏང་གོ་ནས་ཁང་ཅེས་སི་ཚིར་ཀ་བོ་ང་ཏང་འགོ་འཛུགས་ཅོ་མ་ཉན་ན་ཡིན་པིན། དེ་ཟ་རེ་དེ་ནས་ང་ཏང་ཨེ་པེགས་བོ་ཌི་པི་ལེཊ་ཕོམ་མི་ཀ་ནས་ཚང་མ་ལོགས་ཏེ་དེ་ནས་ང་ཏང་རྒྱ་གར་གཞུང་དང་ཡུ་ནི་ཡན་ཊེ་རི་ཊོ་རི་ཨེཌ་མི་ནིས་ཊྲེ་ཤན་ནང་ཁོང་ཚང་མ་དེ་ཞུ་བ་ཕུལ་པིན། དཀྱིལ་ཟླ་གཅིག་གི་ནང་ཁུལ་བ་དེ་ནས་ང་ཏང་ཨི་སྐོར་ལ་ཐག་ཆད་མ་ཅོ་ན་དེ་ནས་ང་ཞའི་ལ་དྭགས་གང་པོ་དེ་ནས་ང་ཏང་ལས་ཀ་ལམ་མི་ཀ་བིང་དགོས་ན་ང་ཞའི་ཨེ་ཇི་ཊེཊ་ཅོ་དགོས་ན་ང་ཞའི་ཅོ་ཅེས་ཡིན་ཟེར་ཀ་ནས་ང་ཞའི་ཁོང་ཨ་དེ་ཟ་ནས་ང་ཞའི་སྤང་ཕུད་པིན། དེ་ཚང་མ་ཐུགས་རྒྱུས་ཡིན་ནོག་ལེ། དེ་རིང་དེ་ནས་ཏ་རིག་1་གི་ཞག་ག་དེ་ཟླ་གཅིག་ཚང་སྟེ་ཡིན་པིན། དེ་ནས་ང་ཏང་ཙམ་ཞིག་ཨན་ཨེམ་པོ་ལོའིཌ་ཡུཐ་ཡོད། སི་ཊུ་ཌེནཊས་ཨོར་ག་ནའི་ཟེ་ཤན་ཡོད་ལེ། དེ་བས་ཨེ་པེགས་བོ་ཌི་ནང་བསྟུན་ཏེ་དེ་ནས་ད་དེ་ཞུ་བ་ཕུལ་མཁན་ནང་བཞིན་ང་ཏང་ཝར་ནིང་བཏང་མཁན་ནང་བཞིན་དེ་ནས་དེ་བོ་མ་ཅོས་པ་སང་དེ་ནས་ཐོ་རེ་མགྱོགས་པ་རང་ང་ཏང་ལ་དྭགས་སི་ནང་ཡང་ཅག་ཀ་ཇམ་ཅོ་ཅེས་སི་ང་ཞའི་པྲོ་གྲམ་ཡོད་པིན་ལེ། ཏ་རིག་8་དེ་ཞག་ག། ལེ་ཀིན་དེ་ན་གྲ་སྒྲིག་གི་ཚུལ་ལ་དེ་རིང་ང་ཞའི་མི་ཊིང་བོ་ཡིན་པིན་ལེ། ཡིན་ནའང་དེ་རིང་ད་ང་ཞ་ཏ་རིག་སེབ་ཊེམ་བར་རི་ཏ་རིག་4་ཞག་ག་ཚང་མ་ཐུགས་རྒྱུས་ཡོད་དེ་ནོག་ལེ། དེ་ནས་ང་ཏང་ Administrative Secretary, Department of Law and Justice, Union Territory Administration ནི་ཕྱོགས་ནས་དེ་ནས་ང་ཏང་བཀའ་ཁྱབ་ཅིག་སྤེལ་ཏེ་འདུག་ལེ། ཀ་བོའི་ནང་བཞིན་དེ་ནས་ཨི་དཀའ་ངལ་བོ་ཕྲུ་གུ་ལ་ཡོད་མཁན་བོ་སེལ་ཅེས་སི་ཕི་ཡ་དེ་ནས་རེ་ཟི་ཌེནཊ་སར་ཊི་ཕི་ཀེཊ་བཏང་ཅེས་སི་དེ་ཐིངས་པོ་ང་ཏང་སྤེལ་ཏེ་འདུག་ལེ། ཀ་བོའི་ནང་བཞིན་དེ་ནས་ང་ཏང་སྔན་ནས་ཞུ་བ་ཕུལ་མཁན་ནང་བཞིན་ལེ། ང་ཏང་ཌོ་མི་སའིལ་ལོ་མེད་ཁ་མེད་ང་ཏང་རིཀ་རུཊ་མེནཊ་ནི་ཕི་ཡ་དགོས་ཤེས་མེད་ཀ། ང་ཏང་རིཀ་རུཊ་མེནཊ་པྲོ་སེས་ཤུ་རུ་ཅོ་ཅེས་སི་ཕི་ཡ་རེ་ཟི་ཌེནཊ་སར་ཊི་ཕི་ཀེཊ་པོ་ཡང་ཐབས་མང་པོ་ཡོད་ཀ། ཀ་ནང་ནས་ན་ཅིག་ཅིག་ང་ཏང་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་པོ་ང་ཏང་བེ་སིས་ཅོ་ཉན་ཅེས་ཡོད་ཀ། ཡ་དེ་ན་ཚོ་རེ་ཝེ་ནིའུ་རི་ཀོཌ་ཡོད་ཀ། ལོ་ཡོད་ཀ། ཅི་ཀ་ནུན་ཅིག། ཀ་བོའི་ཀ་ནས་ལ་དྭགས་ཡུ་ཊི་རེ་ཟི་ཌེནཊ་ཅིག་གི་ང་ཏང་རེ་ཟི་ཌེནཊ་ནི་པྲུཕ་པོ་ཀོམ་པི་ཊེནཊ་ཨོ་ཐོ་རི་ཊི་དུན་ལ་བོར་ཉན་ན་དེ་བོ་རིཀ་རུཊ་མེནཊ་པྲོ་སེས་སི་ནང་ཁོང་ང་ཏང་ཨི་ཇ་ཟད་བཏང་ཉན་ཅེས་སི་དབང་ཆ་བོ་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ཡོད་ཀ་ཟེར་མཁན་ང་ཏང་བར་བར་ཟེར་ཏེ་ཡོང་སོང་ཡང་ད། དེ་བོ་སོང་པ་སང་ངེད་ཅག་ཐུགས་རྒྱུས་ཡིན་ནོག་ལེ། ཡུ་ཊི་ཨེཌ་མི་ནིས་ཊྲེ་ཤན་ཡིན་འགྲོ་རྒྱ་གར་གཞུང་ཡིན་འགྲོ་ཡ་ཚང་མས་དེ་ནས་ང་ཅག་ཨེ་པེགས་བོ་ཌི་ཀ་ཁོང་དེ་ཉེས་འགལ་ཀ་ལ་པིན། ཨི་རིཀ་རུཊ་མེནཊ་པྲོ་སེས་འགོ་འཛུགས་ཆ་མི་ཉན་ཅེས་པོ་དེ་ནས་ང་ཏང་ཌོ་མི་སའིལ་ལོ་མེད་ཅེས་པེ་བྱས་ཏེ་ང་ཏང་ཆ་ནོག་ཟེར་མཁན་བོ་ང་ཅག་བར་བར་ཞུ་བ་ཕུལ་པིན་ལེ། ཌོ་མི་སའིལ་ལོ་ཁོ་རང་སོ་སོ་ཡིན་ནོག། ང་ཏང་རིཀ་རུཊ་མེནཊ་ཕི་ཡ་རེ་ཟི་ཌེནཊ་སར་ཊི་ཕི་ཀེཊ་ཕི་ཡ་ཡང་ང་ཏང་ཐབས་མང་པོ་ཡོད་ཀ། དེ་བོ་སྤེལ་དགོས་ཤེས་ཡིན་ནོག་ཟེར་མཁན་བོ་ང་ཅག་ནང་ལོགས་ནས་དུན་ལང་བོར་པིན་ལེ། ང་ཅག་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་དུན་པིན་ལེ། ད་དེ་རིང་ཨི་ཐིངས་པའི་ནང་བཞིན་དེ་ན་བོ་ང་ཏང་སོང་སྟེ་འདུག་ག། ཚང་མ་ཐུགས་རྒྱུས་ཡིན་ནོག་ལེ། ང་ཏང་ཀ་བོའི་ནང་བཞིན་དེ་ནས་ང་ཏང་སུ་ཞིག་གི་ལག་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་ཡོད་ལེ། ཁོ་རང་གཅིག་པོའི་མན་པ་ཁོའི་ཕྲུ་གུ་ཚ་བོ་ཚ་མོ་ཚང་མའང་དེ་ནས་རིཀ་རུཊ་མེནཊ་ནི་ཕི་ཡ་རེ་ཟི་ཌེནཊ་སར་ཊི་ཕི་ཀེཊ་ཏ་སིལ་དར་ལ་ཨི་ཤུ་ཅོ་ཉན་ཏེ་ནོག། ཡ་ཏ་སིལ་དར་མན་ན་དེ་ནས་ཡང་སུ་ཀོམ་པི་ཊེནཊ་ཨོ་ཐོ་རི་ཊི་ཞིག་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཅོ་ནང་དེ་བ་བཏང་ཉན་ཏེ་ནོག་ལེ། ཡང་དེ་ན་ཌོ་ཀུ་མེནཊས་མང་པོ་ཞིག་ཅང་མི་འདུག་ལེ། སིརཕ་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་ཡོད་འགྲོ་ལེ། དེ་མན་པ་དེ་ནས་སུ་ཞིག་གི་ལག་གལ་ཏེ་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་མེད་འགྲོ་ལེ། དེ་གུན་ལ་དེ་ཏ་སིལ་དར་ཡ་ཀོམ་པི་ཊེནཊ་ཨོ་ཐོ་རི་ཊི་ཡ་དེ་བོ་ཁོང་ལོ་ཁེལ་བཏང་ཉན་ན་གི་ང་དག་ས་ངའི་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་ཐོབ་ཅེས་མེད། ལེ་ཀིན་གལ་ཏེ་ངའི་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་ཡ་ཨེབ་ལའི་ཅོ་ན་ང་ཨེ་ལི་ཇི་བི་ལི་ཊི་ཡོད་ཟེར་ན་དེ་བས་ཀང་དེ་ནས་ང་ཏང་དག་ས་རེ་ཟི་ཌེནཊ་སར་ཊི་ཕི་ཀེཊ་བཏང་ཉན་ཏེ་ནོག། སོང་པ་སང་དེ་ད་དག་ས་ངའི་ཨི་ཨོར་ཌར་སྤེལ་ཅེས་སི་ཕི་ཡ་ངའི་ཡུ་ཊི་ང་ཅག་ཨེ་པེགས་བོ་ཌི་ཕྱོགས་ནས་ཡུ་ཊི་ཨེཌ་མི་ནིས་ཊྲེ་ཡང་སི་ཊུ་ཌེནཊ་ཨོར་ག་ནའི་ཟེ་ཤན་ཚང་མའི་ཕྱོགས་ནས་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་དགའ་བསུ་ཞུ་ཅུ་ཝེལ་ཀམ་ཅོ་ལེ། ཅེས་ཞུ་ར་ཡུ་ཏི་ཟུག་ད་ང་ལ་ཅོ་དགོས་ཤེས་པིན། ཡིན་ནའང་དེ་ར་ཡེ་དུ་རུས་ད་ཡེ་དག་ས་ཨི་ཐིངས་པོ་སྤེལ་ཏེ་ནོག་ལེ། ད་ཨི་ཀ་ནས་སྟིང་ནས་ད་ཨི་བོ་ནམ་ཙམ་ཐུབ་མགྱོགས་པ་ང་ཅག་གེ་ཛེཊ་ནོ་ཊི་ཕི་ཀེ་ཤན་པོ་ཕིང་ང་ཟད་ཞུ་ཅེས་སི་ང་ཅག་ཞུ་བ་ཕུལ་ཅེས་ཡིན། ཅེས་ཞུ་ན་ནམ་ཚུགས་པ་གེ་ཛེཊ་ནོ་ཊི་ཕའི་མི་ཆ་ལེ་དེ་ཚུགས་པ་ཨི་བོའི་ཀ་ལག་ལེན་ཅོ་ཉན་ན་མ་ནོག། དེ་ན་མཉམ་པོ་མཉམ་པོ་དེ་ཚང་མ་ཐུགས་རྒྱུས་ཡིན་ནོག་ལེ། ཨི་བོ་སིརཕ་ནོན་གེ་ཛེཊེཌ་ཀ་ཌར་གུན་ནི་ཕི་ཡ་ང་ཏང་ཨི་བོ་ནོག་ལེ། ང་ཏང་སོང་པ་སང་དེ་ནས་ནོན་གེ་ཛེཊེཌ་ཀ་ཌར་གུན་ནི་ཕི་ཡ་ང་ཏང་ཉེ་ཐུབ་ཅིག་དང་ང་ཏང་སར་བི་སེས་སེ་ལེག་ཤན་རི་ཀྲུཊ་མེནཊ་བོཌ་པོ་ང་ཏང་ཨི་རུ་ཅོས་ཏེ་ཡོད་དེ་ནོག་ལེ། དེ་ བོརྜ་པོ་ཕོརམ་མ་ཆ་འདུག། ང་ཏང་ཁྱབ་བསྒྲགས་མ་ཆ་འདུག། ཏེ་བོ་མགྱོགས་པ་ཅོ་ཅེས་སེ་ང་ཞའི་ཞུ་བ་ཕུལ་ལ་ཏེ། ཏེ་ནེ་ཏེ་བོའི་བཞག་སྟེ་ཏེ་ནེ་ང་ཏང་རི་ཀྲུཊ་མེནཊ་པྲོ་སེས་པོ་ང་ཏང་མགྱོགས་པ་ང་ཏང་ཆ་ཉན་ཅེས་ཨིན་ནོག། ཏེ་བོ་ནང་ང་ཞའི་དག་ས་ཚང་མ་ཏེ་ཞུ་བ་ཕུལ་ཅེས་ཨིན། ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ཨིན་འགྲོ་ཡ་ང་ཏང་ཧིལ་ཀའུན་སིལ་ཨིན་འགྲོ་ཡ་ང་ཏང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཨིན་འགྲོ་ཚང་མ་ཏེ་ཞུ་བ་ཕུལ་ཅེས་ཨིན། འི་སི་ཊེབ་པོ་ལེན་ཅེས་སི་ཕི་ཡ་མ་པོ་ཟི་ཊིབ་སི་ཊེབ་སོང་། འི་ཀ་ནེ་དཀའ་ངལ་ཆེན་པོ་ཞིག་ང་ཏང་སེལ་ཏེ་ཨིན་ནོག། ཨིན་ནའང་ད་རུང་ང་ཏང་འི་བོ་པར་མ་ནེནཊ་ང་ཏང་ཧལ་མ་ཆ་ཨིན་ནོག། ཏེ་བོ་སོང་པ་སང་ང་ཏང་ཏེ་རེ་བ་ཅོ་ལེ་ད་འི་བོའི་སྟིང་ནེ་ཏེ་ནེ་ང་ཏང་གེ་ཛེ་ཊེཌ་ཀེ་ཌར་ཡོང་ནེ་ཕི་ཡ་ང་ཏང་ཙམ་ཞིག་ང་ཏང་འི་ཀ་ནེ་ང་ཏང་ཅ་ཧེ་ང་ཏང་ཀེ་ཌར་སོ་སོ་ཞིག་ཅོ་འགྲོ་ཅ་ཧེ་ང་ཏང་ཡང་ཀེ་ཌར་ཞིག་དང་མཉམ་པོ་ང་ཏང་ཐུད་དེ་ཏེ་རི་ཀྲུཊ་མེནཊ་ཚང་མ་ལ་དྭགས་སི་ཕི་ཡ་སོ་སོ་ཀ་བོའི་ནང་ཏེ་ལ་དྭགས་སི་རེ་ཛི་ཌེནཊ་གུན་མ་ནེ་ང་ཏང་ཡུ་ཊི་རེ་ཛི་ཌེནཊ་མ་ནེ་ཀམ་པི་ཊེནཊ་མི་ཆ་ང་ཏང་ཨེ་ལི་ཇི་བལ་མི་ཆ་ལེ་ཏེ་ཚང་མ་མགྱོགས་པ་ང་ཞའི་ཁྲིམས་སྤེལ་ལ་མཛད་ཞུས་སེ་ང་ཞའི་ཞུ་བ་ཕུལ་ཅེས་ཨིན་ལེ། ཏེ་བོ་ནང་མཉམ་པོ་མཉམ་པོ་ཚང་མ་ཐུགས་རྒྱུས་སུ་རང་ཨིན་ན་ཁྲིམས་དང་མཉམ་པོ་ཡང་ང་ཏང་ཁོང་གི་ཁྲིམས་ཤིག་ང་ཏང་སྤེལ་ཏེ་འདུག། ནོ་ཊི་ཕི་ཀེ་ཤན་ཞིག་དང་ཨོར་ཌར་ཞིག་ལེ། ཀ་བོའི་ཏེ་ཧེ་ཏེ་ནེ་ཚང་མ་དེ་ཞག་ནམ་སོག་ཏེ་བོ་ཡོད་པིན་ལེ། ལོ་གཉིས་ནེ་ཕར་ལ་ང་ཏང་ཀོ་བིཌ་ཏེ་བཞག་སྟེ་ང་ཏང་རི་ཀྲུཊ་མེནཊ་མ་ནེ་ཆ་མ་ཐུབ་པ་ཨིན་ནོག་ང་ཏང་། ཏེ་བོ་ནང་མཉམ་པོ་མཉམ་པོ་ང་ཏང་འི་རེ་ཛི་ཌེནཊ་སར་ཊི་ཕི་ཀེཊ་སྐོར་ལའང་ཐག་ཆད་མ་སོང་པ་སང་ཕྲུ་གུ་མང་པོ་ཞིག་ཨོ་ཝར་ཨེཇ་ཆ་ཅེས་སི་ང་ཏང་འཇིགས་པ་ཡོད་པིན་ལེ་ང་ཏང་། ཏེ་སྐོར་ལའང་གསལ་པོ་ཅོས་ཏེ་དང་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་ཏེ་ནེ་ང་ཏང་ཡང་བཀའ་ཁྱབ་སྤེལ་ཏེ་འདུག་ལེ། ཀ་བོའི་ནང་ཏེ་ནེ་ང་ཏང་ཇེ་ནེ་རལ་ཀེ་ཊེ་གོ་རི་ཀེན་ཌི་ཌེཊ་གུན་ལ་ལོ་40་ནེ་ལོ་42་ཚུགས་པ་སྐྱེད་དེ་འདུག། ལོ་གཉིས་སི་ཡང་ཏེ་ན་ཁོང་རི་ལེག་སེ་ཤན་བཏང་སྟེ་འདུག་ང་ཏང་ལེ། ཏེ་ན་ཙོགས་རི་ཛརབ་ཀེ་ཊེ་གོ་རི་ནོག་ང་ཏང་ཀེན་ཌི་ཌེཊ་གུན་ནེ་ཕི་ཡ་43་ཡོད་ཀྱག་ལེ། མི་ནི་མམ་ད་45་ཅོས་ཏེ་འདུག། ཏེ་ན་ལོ་གཉིས་བཏང་སྟེ་འདུག་ལེ། ཕི་ཟི་ཀ་ལི་ཆེ་ལེནཇ་ཀེན་ཌི་ཌེཊ་གུན་42་ཡོད་ཀྱག་ང་ལ་42་ལེ། ཏེ་བོའང་44་ཅོས་ཏོག་ལེ། ཀ་བོ་ཅོ་གོས་ཤེས་པིན། ཏེ་ཕི་ཡ་ང་ཏང་ཐུགས་རྗེ་ཆེ་ཞུ་ཅེས་ཨིན། འི་བོའི་ཀ་ནེ་ཏེ་ཀ་ཕྲུ་གུ་གུན་ང་ཏང་ཨོ་ཝར་ཨེཇ་ཆ་ཅེས་སི་ང་ཏང་འཇིགས་པ་ཡོད་པིན། ད་ཏེ་གུན་མ་ཆ་ནམ་ཞིག་ང་ཏང་འི་རི་ཀྲུཊ་མེནཊ་པྲོ་སེས་ཆ་ན་ཏེ་ནེ་ང་ཏང་ཏེ་ན་ཁོང་ཨེ་ལི་ཇི་བལ་ཆ་ཅེས་ང་ཏང་ཏེ་བོའི་ནང་ཆ་ཅེས་སི་ང་ཏང་ཐབས་བིང་སྟེ་འདུག་ཁོང་ལེ། ཏེ་སོང་པ་སང་དེ་རིང་ཏེ་ནེ་ང་ཞའི་ཁོང་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་བདེན་པ་ང་ཏང་པོ་ཟི་ཊིབ་སི་ཊེབ་སོང་ཏོག། ཏེ་ནེ་མཉམ་པོ་མཉམ་པོ་ང་ཞའི་ཏེ་བོའང་ཞུ་ཅེས་ཨིན། ཅི་ཟེར་ན་ཨེ་པེགས་བོ་ཌི་བརྒྱུད་དེ་དང་ངེ་ཞ་རང་ཐུགས་རྒྱུས་སུ་ནོག་ལེ། ཉེ་ཐུབ་ཅིག་རང་ཨེ་པེགས་བོ་ཌི་ནང་ཀར་གིལ་ཌེ་མོ་ཀེ་རེ་ཊིག་ཨེ་ལ་ཡན་སི་ཕྱོགས་ནེ་གླེ་ཡ་བན་ཅོས་ཏེ་ང་ཏང་MOS ཧོམ་གླེ་ཡ་གཟིགས་སྐོར་ལ་སྐྱོད་དེ་སྐབས་ལ་ཏེ་ནེ་ང་ཏང་ལ་དྭགས་སི་ཡུ་ཊི་ཡ་སི་ཊེཊ་ཧུཌ་བཏང་ཅེས་ནང་ཏེ་ནེ་ཀོན་སི་ཊི་ཊུ་ཤ་ནལ་སེཕ་གཱཌ་ང་ཏང་སིགས་ཤེ་ཌུལ་ནང་ལྟར་ང་ཏང་རྩ་ཁྲིམས་མི་སྲུང་སྐྱོབ་བཏང་ཅེས་སི་ཕི་ཡ་ང་ཏང་སྤེ་ར་ཞིག་གཙོ་གཞུང་ནང་པ་ལ་འགྲུལ་ལིན་ཡོད་ཏེ་ལ་ཧོམ་མི་ནིས་ཊར་ཏེ་པ་ལ་ང་ཞའི་རེ་བ་ཅོ། དེ་ཞག་ཁོང་ཧོམ་མི་ནིས་ཊར་MOS ཧོམ་ཨི་རུ་སྐྱོད་དེ་ཁོང་ཨེ་ཤུ་རེནས་སལ་ལ་རག་ལེ། མ་ཚད་པའི་ཧོམ་མི་ནིས་ཊར་ཁོང་རང་ཊེ་ལི་ཕོན་བརྒྱུད་དེ་ང་ཏང་ཏེ་ཨེ་ཤུ་རེནས་སལ་པིན་ལེ། ཀི་ཙམ་ཐུབ་མགྱོགས་པ་ང་ཏང་ལ་དྭགས་ཡུ་ཊི་ཌེ་ལི་གེ་ཤན་བོ་ཏེ་ནེ་ལྡི་ལི་ཡ་བོད་ད་མཛད་ནང་ཡ་ཁོང་ཨི་ཀ་སྐྱོད་ནང་ཏེ་སྤེ་ར་བཏང་ཅེས་སི་ཚིར་ཀ་བོའང་མགྱོགས་པ་འགོ་འཛུགས་ཅོ་ཨིན་མོལ་ཏེ་ཏེ་ནེ་ང་ཞའི་ཏེ་ཞུ་བ་ཕུལ་ལ་ཏེ་ཙམ་ཐུབ་མགྱོགས་པ་ཏེ་ནེ་ང་ཏང་ཏེ་སྤེ་ར་བཏང་ཅེས་སི་ཚིར་ཀ་བོའང་ང་ཏང་དག་ས་འགོ་འཛུགས་ཆ་གོས་ཞུས་ཏེ་ང་ཞའི་རེ་བ་ཅོ་ལེ། མགྱོགས་པ་ནང་མགྱོགས་པ་ཏེ་ནེ་ནང་ལོགས་ནེ་ཨི་བོའི་གང་ཐག་ཆད་སལ་ཨིན་འགྲོ་ཟེར། ཊེག་སི་ཡུ་ནི་ཡན་ནི་ཨི་ཤུ་སི་བིང་དུ་ལ་ཀ་བོའི་ནང་ང་ཏང་མང་པོ་ཡོད་ཙུག་ཤིག་ཟེར་རོ་ཀི་ང་ཏང་ཨེ་པེགས་ནང་ཀེ་ཌི་ཨེ་གཉིས་ཀའི་ཅིག་ཅིག་ཆ་ཅེས་པའི་ནང་ཏེ་ནེ་ཨི་བོའི་ནང་མང་པོའི་ཏེ་བོ་ང་ཏང་ཅིག་སྒྲིལ་བོ་ཆག་ཅེས་སི་ཟུག་ཤིག་འདུག་ཟེར་ན་ལེ། ཀ་ལེ་ལྐོག་ཤི་མོ་ལེ་ནེ་ཨི་ཤུ་ན་ཅེས་ན་ལེ་ན་ཀར་གིལ་ན་ཡང་གོ་མ་ནེ་སྤེ་ར་ཞིག་ག་ཡང་འཛིང་མེད་ཙོགས་ཤིག་ཤུ་རུ་སོང་སྟེ་འདུག་ག་ལ་ལེ། ལྐོག་ཤི་མོ་ལེ་ནེ། དེ་ཁེ་ལེ་ཨི་ཐོག་ག་ཀེ་ཌི་ཨེ་ནང་ཨེ་པེགས་བོ་ཌི་བར་ལ་ང་ཞ་ཅང་རྣམ་རྟོག་མེད་ལེ། ང་ཞ་ཅང་ཌི་ཕ་རེན་སེས་མེད་ལེ། ཨེ་པེགས་བོ་ཌི་ནང་ཀེ་ཌི་ཨེ་བར་ལ་ང་ཏང་ལ་དྭགས་སི་དོན་ས་ཡུ་ཊི་དོན་ས་སི་ཊེཊ་ཧུཌ་དེ་མས་ལ་ཨིན་ནོག་ལེ། རྩ་ཁྲིམས་མི་སྲུང་སྐྱོབ་བི་མས་ལ་ཏེ་ཚང་མའི་ཕི་ཡ་ང་ཏང་ཅིག་སོང་སྟེ་ནོག་ལེ། ཨི་སི་ཊེཊ་ཊེག་སི་ཡུ་ནི་ཡན་ནི་ཏེ་མས་ལ་བོ་ང་ཏང་ཊེག་སི་ཡུ་ནི་ཡན་གཉིས་ཀའི་བར་ལ་ང་ཏང་མས་ལ་ཞིག་ཨིན་ནོག་ལེ། ཀ་བོའི་ནང་ཏེ་ནེ་ང་ཏང་དག་ས་ཚུགས་པ་བརྩོན་འགྲུས་ཕྱོགས་ཚང་མ་རེ་ང་ཏང་མང་ཉུང་ཅོས་ཀྱག་ལེ། ཏེ་ནེ་ཨི་བོ་ཞི་བའི་ཐོག་ནེ་བདེ་མོ་ཞིག་ང་ཏང་ཐབས་ཤིག་ང་ཏང་ཐོབ་གོས་ཟེར་ཏེ་ང་ཏང་། ཏེ་བོའི་ཕི་ཡ་ངའི་བསམ་པའི་ནང་དག་ས་ཚུགས་པ་ཨེ་པེགས་བོ་ཌི་དུན་ལ་མི་བིང་ཅེས་ཀེ་ཌི་ཨེ་ཁུ་ལམ་ཁུ་ལ་ང་ཏང་དུན་ལ་མི་བིང་ཅེས་ཀ་ནེ་ང་ཏང་ལ་དྭགས་ཡུ་ཊི་འགྲོ་དོན་ནི་ཕི་ཡ་ང་ཏང་རྩ་བའི་འགྲོ་དོན་ཀ་བོ་ང་ཏང་ལ་དྭགས་ལ་ཡུ་ཊི་སི་ཊེཊ་ཧུཌ་ཐོབ་ཅེས་ཨིན་པིན་ལེ། ཏེ་བོའི་ཀ་མ་ནེ་ཁྱད་ལེབ་ཅེས་མ་ནོག་ང་ཏང་། ངེ་ཞེ་ཏེ་བོ་ཞུ་མི་ཤེས། ཏེ་ནེ་སུ་རི་གེ་ཨི་ང་ཏང་ལེ་ནང་ཀར་གིལ་ཐག་རིང་ཅོ་ཅེས་ཨིན་འགྲོ། ཏེ་ནང་ང་ཏང་ཌི་ཕ་རེན་སེས་ཁྱོང་ཅེས་སི་ང་ཏང་བརྩོན་འགྲུས་སུ་ཞིག་གི་ཅོ་ཏེ་བོ་ང་ཞ་ཞུ་མི་ཤེས་ལེ། ཤད་ངེ་ཞ་ཏེ་བོ་སྐོར་ལ་ཏན་ཏན་ངེ་ཞ་ཐུགས་རྒྱུས་ཡོད་ན་ང་ཞ་བསམ་མ་རག་ལེ། ཨེ་པེགས་བོ་ཌི་ནང་ཀེ་ཌི་ཨེ་ནང་མ་བསམ་པ་ཅན་ནི་ང་ཏང་དབུ་སྐྱོང་ཚང་མ་བཞུགས་ཏེ་ནོག། ཆོས་ཚོགས་ཚང་མ་ཧྲི་དེ་དབུ་སྐྱོང་ཚང་མ་ཏེ་བོའི་ཀ་ང་ཏང་ཁྱད་མ་ནེ་མི་ལེབ་བ་བསམ་ཅེས་རེ་བ་ཅོ་ལེ། ཡང་ཏེ་ནེ་ཊེག་སི་ཡུ་ནི་ཡན་ནི་མས་ལ་བོའང་ཏེ་བོའང་ཏེ་ནེ་སྔན་ནེ་ཕར་ལ་ང་ཏང་ཚིར་ཀ་ཞིག་ང་ཏང་འགྲུལ་ལིན་ཡོད་ཀྱག་ལེ། ཏེ་ནང་ལྟར་ཏེ་ནེ་ཀར་གིལ་ཊེག་སི་ཡུ་ནི་ཡན་ནང་ལེ་ཊེག་སི་ཡུ་ནི་ཡན་ནི་བར་ལ་ཨེག་རི་མེནཊ་ཡང་ཡོད་ཀྱག་ང་ཏང་སྔན་ལ། ད་ཏེ་བས་ན་གལ་ཏེ་འགྱུར་བ་ཁྱོང་ཅེས་སི་ཅིག་ག་ཡོད་ན་ཏེ་ནེ་ཁོ་རང་ཡུ་ནི་ཡན་གུན་ཞུགས་ཏེ་ང་ལ་སྤེ་ར་བཏང་དགོས་ཤེས་ནོག་ལེ། ཀ་བས་ན་ཏེ་ནེ་ཡུ་བོ་སེལ་ཅེས་སི་ཁག་པོ་ཏེ་ནེ་ང་ཏང་ཧིལ་ཀའུན་སིལ་ཉིས་ཀ་ནང་ཡུ་ཊི་ཨེཌ་མི་ནིས་ཊྲེ་ཤན་ཀ་ཡོད་དེ་ནོག་ལེ། ཨེ་པེགས་བོ་ཌི་ཨིན་ན་ཌིས་དགོས་ཤེས་མེད་ཀྱག་ལེ། ཀེ་ཌི་ཨེ་ཨིན་ན་ཌིས་དགོས་ཤེས་མེད་ཀྱག་ལེ། ང་ཞའི་རེ་བ་ཅན་ཏེ་ནེ་ཡུ་ནི་ཡན་ཊེ་རི་ཊོ་རི་ཨེཌ་མི་ནིས་ཊྲེ་ཤན་ནང་ཏེ་ནེ་ཧིལ་ཀའུན་སིལ་ཉིས་ཀའི་ཨི་སྐོར་ལ་ཐག་བཅད་བཏང་ཨིན་འགྲོ། ཡང་སྤེ་ར་ཅིག་གི་བི་ན་ཏེ་བང་འདུག་ལེ། ཏེ་ནེ་ཡོ་སབ་ཇུ་ཌིས་འདུག་དག་ས་ང་ཏང་། སབ་ཇུ་ཌིས་ཡོད་པ་ནེ་ཕར་ལ་ཨི་བེ་ཀ་ཡང་དག་ས་ཨི་ཀ་རྙོག་དྲ་ཕིང་ཅེས་ཏེ་བེ་ང་ཏང་ཅང་ང་ཏང་ཚིར་ཅིག་ཡོང་མ་དགོས་ལེ། ཅི་ཟེར་ན་ཨ་དཱ་ལད་ནང་ལེབ་པ་ནེ་ཕར་ལ་ཐོ་རེ་ནམ་ཚུགས་པ་ཁྲིམས་ཁང་ངི་ཕྱོགས་ནེ་ཨི་བེ་ཀ་ཌི་སི་ཤན་མི་ལེབ་ལེ། ཏེ་ཅི་ཌི་སི་ཤན་ལེབ་ཨིན་ལེ། ཏེ་བོ་ཚང་མའི་རྩི་དགོས་ཏེ་རུ་ང་ཏང་ལེ། ཏེ་ཚུགས་པ་དག་ས་ཨི་ཟུག་རྙོག་དྲ་བིང་ཅེས་པོ་རྡུང་རྒྱབ་བཏང་ཅེས་པོ་ཨི་ཚང་མ་མ་ནེ་བདེ་མོ་ཞིག་མ་ནོག་ལེ། ཏེ་ནེ་ང་ཏང་ཏེ་ནེ་ཨ་དཱ་ལད་ཏེ་ན་ཀ་ཟུག་ཞིག་ཕེས་ལ་ཆད་ཀམ་སེ་ཀམ་ཏེ་ཚུགས་པ་ང་ཏང་ཚང་མ་སྲུང་དགོས་ཤེས་ང་ཏང་ཕི་ཁག་ཅན་ཨིན་ནོག་ང་ཞའི་བསམ་པ་རུ། ཀ་ལེ་ཏེ་ཞག་ང་ཏང་ཀེ་ཌི་ནང་ང་ཏང་ཨེ་པེགས་ཉིས་ཀ་ MoS ཧོམ་ནང་ཐུག་སེ་སྟིང་ནེ་ཏེ་སྟིང་ནེ་ཉེ་ཞའི་ཕྱོགས་ནེ་ཡུ་ནི་ཡན་ལ་ཡང་སྐྱར་ཨི་ཤུ་སྐུལ་ན་ཡང་ཨ་ནེ་ཡོང་ཨ་ཨིན་ཝི་ཊེ་ཤན་འདུག་ཟེར་ཅེས་ཅང་མ་ནེ། ང་ཞའི་ཕྱོགས་ནེ་ཏེ་ན་ང་ཞའི་ཞུ་ཤོག་ཕུལ་ཏེ་ཡོད་ལེ། ཞུ་ཤོག་ཕུལ་པིན་ལེ། ང་ཞའི་རེ་བ་ཏེ་ན་ཨིན་ལེ། ཙམ་མི་ཐུམ་མགྱོགས་པ་ང་ཏང་ཁོང་བོད་ད་ཟ་ནི་མོལ་པ་ཏེ་ང་ཞའི་བོད་ཅེས་སི་ཏེ་རེ་བའི་ནང་དག་ས་འདུག་སེ་ཡོད། ང་ཞའི་རེ་བ་རག་ལེ། ད་རུང་ཨིན་ནའང་ཏེ་ནེ་ཁོང་ཀ་ཟུག་ང་ཏང་ཁ་ཆད་ཅིག་ཟད་ཏེ་བེ་ཀ་ལག་ལེན་སོང་སྟེ་མགྱོགས་པ་བོད་ད་ཟེར་ཅེས་སི་ང་ཞའི་རེ་བ་ཅོ་ཨིན་ཅོ།